ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເຊັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 24 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄາດຕອນນີ້ໄດ້ກໍດຽວຕັ້ງຂ່າວເງົາກ່ຽວກັບເລື່ອງເສິກປະລອງ TNLA ນະຄະເນາະ ໄດ້ຈັດເສິກເຂົ້າລໍຕຶກຕະປາງເຊົາ ທັບເສິກປະຕິມາສູງຈຶ່ງໃຕ້ ທັບເສິກຈຶ່ງໃຕ້ SSPP/SSA ເຮົາຄາ ທີ່ໃນສິເວງເມືອງມິດແທງນະຄະ. ດຽວຕັ້ງຂ່າວເງົາປາງຕຶກເນີເກກາງ SSPP ແລະ ທັງ TNLA ໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານະຄະເນາະ. ໄດ້ຮູ້ຈ້ອມຂ່າວວ່າເສິກລອຍ PSLF TNLA ໄດ້ແຜ່ເຮັດສາມສາຍເສິກເສຍແລະ ເຂົ້າລໍຕຶກຕະປາງເຊົາປະຕິມາສູງຈຶ່ງໃຕ້ ທັບເສິກຈຶ່ງໃຕ້ SSPP/SSA ໃນສິເວງເມືອງມິດ ເມືອງໃຕ້ປະທອງນັ້ນແລະ ທັງສອງຝ່າຍເປັນປາງຕຶກກັນນະຄະ. ໃນວັນທີ 23 ເດືອນທັນວາ 2025 ເຂົ້າຍາມກາງໃນ 10 ໂມງເຄິ່ງນັ້ນ ເສິກລອຍ TNLA ເຮັດສາມສາຍເສິກເສຍແລະ ເຂົ້າລໍຕຶກຕະປາງເຊົາປະຕິມາສູງຈຶ່ງໃຕ້ ທັບເສິກຈຶ່ງໃຕ້ SSPP/SSA ອັນປັກເຊົາໄວ້ເນີລອຍຕະຢັດ ຜາຍຈານ ຫວານໂມຮອງ ຈີເວງເມືອງມິດນັ້ນແລະ ເປັນປາງຕຶກຫຶງຫຼາຍມານິດເສ ຝ່າຍເສິກລອຍໄດ້ຖອຍອອກຄືນໃນພື້ນທີ່ນະຄະ ຍ້ອນເປີຖືກທາງຝ່າຍປະຕິມາສູງຈຶ່ງໃຕ້ຢື້ຕາຍແປດສອງເກາະນະຄະ. ເມື່ອໃນວັນທີ 19 ເດືອນທັນວາ 2025 ນັ້ນກໍເສິກລອຍທັບກອງ 2 ທັບກອງ 3 ແລະ ທັບກອງ 9 ໂຮມແຮງກວນກັນເຕັມມີຢູ່ 200 ເກາະ ຂີ່ກ້າຫຼວງຫ້າລຳ ກ້າໂພວີສາມລຳ ແຖມແຮງເສິກກວາດຕັ້ງເມືອງຫຼວງ ເມືອງກຸດ ອ່ອງຕີອັນ SSPP/SSA ປັກເຊົານັ້ນແຫຼະ ອັນລູກຕັ້ງເມືອງມິດເສແຖມແຮງຕັ້ງຫວານໂມຮອກນັ້ນກໍອຳຍອມ 80 ເກາະ ໂທເສິກເອີມຈຳປາງເຊົາ SSPP ໄວ້ຢູ່ນະຄະ. ເມື່ອໃນວັນທີ 15 ເດືອນທັນວາ 2025 ນັ້ນກໍເສິກລອຍ TNLA ເອົາແຮງກວນຕັ້ງນຳເຂົ້າມິບຍານປະຕິມາສູງຈຶ່ງໃຕ້ SSPP ອັນມີຕີຫິມຫວານຮູສົນ ຈີເວງຈອກເມນັ້ນ ໃຫ້ຖອຍອອກໃນແຫຼະ ທັງສອງຝ່າຍໄດ້ເປັນປາງຕຶກຢື້ກັນເສ ຝ່າຍເສິກລອຍມີລອງລູກຕາຍບາດເຈັບໃນປາງຕຶກຢູ່ນະຄະ. ເມື່ອໃນວັນທີ 5 ເດືອນເອເປີ 2025 ນັ້ນກໍເສິກລອຍ TNLA ເຮັດປາງກຸມອຸບໂອ ຕາເດຮອດລືແປດ SSPP ແລະ ທາງ KIA ອອກໃນສິເວງເມືອງມິດ ເມືອງໃຕ້ປະທອງນັ້ນຢູ່ນະຄະ. ທີ່ໄດ້ວ່າທາງຝ່າຍເສິກລອຍເຂົາແນ່ນະຄະເນາະ ມີແຜນການຕາເດຮອດລືແປດ ເສິກຂາງ ແລະ ທາງປະຕິມາສູງຈຶ່ງໃຕ້ອອກໃນໜ້າທີ່ອັນເຂົາຕຶກຊິມໄລ່ ປະໄດ້ເສິກມານໃນແຜນການຢັນເສິກ 1027 ເທື່ອນັ້ນຕັ້ງສຽງນະຄະເນາະ. ແລ້ວກໍເສິກລອຍເຂົາມີແຜນຕາເດເອົາເມືອງໃຕ້ປະທອງອັນເຂົາຕຶກຊິມໄລ່ເທື່ອນັ້ນ ເປັນເມືອງປະລອງເຂົານະຄະ. ອັນແລກໄດ້ເຂົາກໍຕື່ນລາດມາຢູ່ຕາເສນະຄະເນາະ. ກ່ຽວກັບເລື່ອງບັນຫາໃນເກກາງເສິກໃຕ້ ແລະ ເສິກຊາວເຄີໃນເມືອງໃຕ້ປະທອງໃນເສແລະ ຜູ້ລີເພນການເມືອງເຂົາໄດ້ກໍອ່ອນກັນລາບຄາດວ່າ ສັງເກດວ່າ SSPP ຕັ້ງເສິກຂາງ KIA ແລະ ຕັ້ງ TNLA ເຂົາອຳໂຮມກັນໄດ້ຈຶ່ງ ໃນພື້ນທີ່ເມືອງໃຕ້ປະທອງ ຈັ່ງໄດ້ຕົກຊຸມຄືນໜ້າດິນອັນເຂົາຊິມໄລ່ເມື່ອແຜນການຕຶກ 1027 ນັ້ນປາວ່ານະຄະ. ເມື່ອໜັງໃນສິເວງເມືອງມິດ ນ້ຳຕູ ຈອກແມ ແລະ ມານຕົງ ສະນັ້ນ TNLA ໄດ້ມີບັນຫາໜ້າດິນຕໍ່ກັນ ຕັ້ງ SSPP ແລະ KIA ໄວ້ຢູ່ແລະ ຢູ່ດີເງົາງຸ່ນເສິກຂາງ KIO ອອກຫຼີກສັງລົງ ຢ່າໃຫ້ທັງສອງຝ່າຍສືບມີບັນຫາກັນວ່ານະຄະ. ເອົາຄະ ນີ້ກໍເປັນບັນຫາໃນເກກາງປະຕິມາສູງຈຶ່ງໃຕ້ ແລະ ທັງ TNLA ເຂົານະຄະເນາະ. ໃນເມືອງໃຕ້ປະທອງເຊິ່ງໃນ ໃຜກໍອຳນາໂລ SSPP ນະຄະ. ເຮົາຄາໃຄ່ລາດແລະລາດອຳເຈີນະຄະເນາະ. ອັນນີ້ເຮົາຄາລາດຈ້ອມລອງຈ້ອມຕັ້ງຈ້ອມໜັງເຮົາຄາໄດ້ຫັນຂ່າວແນ່ນະຄະ. ເມື່ອໜັງຕັ້ງເສິກເກົາກ້າງກໍເຄີຍຂໍລືບເດັກມິບຍານໃຫ້ SSPP ຖອຍອອກໃນເມືອງໃຕ້ປະທອງ. ທັງສອງຝ່າຍເຮັດປາງກຸມອຸບໂອງົບງີ້ກັນຢູ່. ກ້ວຍກະວ່າຕອງທັງສອງຝ່າຍມີລອງຕົກລົງໄດ້ໃຈກັນອີສັງຫື ອັນວ່າໃດກໍອຳໄດ້ຫັນລາດປານະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວເງົາກ່ຽວກັບເລື່ອງຍ້ອນເສິກມານເຂົ້າຕຶກ TNLA ແລະ ປາງຕຶກຕຶກສືບເປັນຢູ່ທີ່ຫິມວຽງໜອງຂຽວ ເສິກມານເອົາເຮືອບິນປ່ອຍໝາກລົງໃສ່ TNLA ເຂົາຕັ້ງນຳນະຄະ. ຍ້ອນເບີຂອງສີເສິກມານສືບໂທເສິກເຂົ້າຕຶກ TNLA ແລະ ເສິກມານ ແລະ ທັງ TNLA ເຂົາ ຕັ້ງຕຶກສືບເປັນປາງຕຶກກັນທີ່ຫິມຫ້ອມວຽງໜອງຂຽວໄວ້ຢູ່ແລະ ຝ່າຍເສິກມານໃຊ້ຕື້ເຮືອບິນຕຶກບິນເຂົ້າປ່ອຍໝາກລົງໃສ່ TNLA ເຂົາ ອຳຍອມໝອກ 50 ລູກວ່ານະຄະ. ພາຍຫຼັງທັບເສິກມານໄດ້ເຕະລູກຕັ້ງທຸ່ງຕ້ອງຄຳການກີເສຍແລະໂທເຂົ້າລໍຕຶກເສຍມກາ ອັນລູກຕັ້ງຫວານອຸມໄມຕີເສຍແລະໂທເສິກລໍຕຶກຕັ້ງວຽງໜອງຂຽວໃນໄວ້ຢູ່ນະຄະ. ປົນມາຫຼາຍວັນໃນປາງຕຶກຍັງຕຶກສືບເປັນຮາວແຮງ ເຈີແລດປັນກົງ ຕະຢັດກົງ ຫຍັນຕໍ ສວຍຕຸນ ລົງຫວຍ ອຸມໄມຕີ ແລະ ຕັ້ງຫວານສາມເສືອຊາກກວ່າເຊິ່ງໃນນະຄະ. ຄົນຢູ່ໜ້າເສິກກໍໜຶ່ງລາດກໍໄດ້ຕັ້ງສື່ຂ່າວເຂົາວ່າ ປາງຕຶກໃນຕຶກສືບເປັນຮາວແຮງໄວ້ຢູ່ຄະ. ຕັ້ງອຸມໄມຕີ ແລະ ສວຍຫຍອງປິນໃນປາງຕຶກຕຶກສືບເປັນຮາວແຮງໄວ້ຄະ. ຕັ້ງການກີ ແລະ ຕະຢັດກົງ ຫຍັນຕໍ ສວຍຕຸນ ຝ່າຍອຸມໄມຕີໄດ້ກໍ ຕີເອິງ ສວຍຫຍອງປິນ ເຊິ່ງໃນກໍເປັນປາງຕຶກກັນຢູ່ນະຄະເນາະ. ເມື່ອໃນວັນທີ 21 ເດືອນທັນວາ 2025 ເຂົ້າຍາມກາງຄ່ຳ 10 ໂມງ 18 ມິນິດນັ້ນ ຕໍ່ເຖິງເຂົ້າຍາມກາງຄ່ຳ 10 ໂມງ 42 ມິນິດນັ້ນ ຝ່າຍເສິກມານເຂົາເອົາເຮືອບິນ Y-12 ປ່ອຍໝາກລົງອຳຍອມ 50 ລູກໃສ່ TNLA ແລະ ທັງເສິກທະນູ DPLA ເຂົາ ເຈີຫິມຫ້ອມຫວານຕັນໂປນັ້ນຮາວແຮງນະຄະ. ເມື່ອໃນວັນທີ 21 ເດືອນທັນວາ 2025 ຄາວຍາມກາງຄ່ຳ 10 ໂມງ 18 ມິນິດນັ້ນ ຕະຫຼອດເຖິງຄາວຍາມກາງຄ່ຳ 10 ໂມງ 42 ມິນິດນັ້ນ ຝ່າຍຊຶກມານເອົາເຮືອບິນ Y-12 ປ່ອຍໝາກລົງຈຳ 50 ລູກ ໃສ່ຊຶກລອຍ TNLA ແລະ ທັງ DPLA ເຂົາ ຊຶ່ງຮິມຮອມບ້ານຕານປູນັ້ນຮ້າວແຮງໃນເຂົາ. ໃນເຮືອຈິງວຽງໜອງຂຽວໃນຕາ 7 ວັນນັ້ນ ຊຶກມານ ແລະ ທັງຊຶກຕາງ TNLA ເຂົາ ຕຶກສືບເປັນປາງຕຶກກັນຮ້າວແຮງໄວ້ເສຍແລະ ເມື່ອໃນວັນທີ 20 ເດືອນທັນວານັ້ນ ຝ່າຍຊຶກມານເຂົາຈະດື້ກອງລົງຢື້ໃສ່ 144 ລູກ ແລະ ເອົາໂດຣນປ່ອຍໝາກລົງໃສ່ 31 ລູກເສ ຕຶກຢື້ຢູ່ວ່າໃນຂະ TNLA ປືນເຜົາອອກໄວ້ເມື່ອໃນວັນທີ 21 ເດືອນຈຸນໄວ້ໜັງໃນ. ຂ່າວໃນເທເລແກຣມອັນກ້ຳແຖມຂອງຊຶກມານເຂົານັ້ນ ປືນເຜົາໄວ້ວ່າ ທັບຊຶກມານເຂົາຍຶດຊິມເອົາໄດ້ຕະປາງເຊົາ TNLA ອັນມີທີ່ຮິມວຽງໜອງຂຽວນັ້ນແທ່ງໃນຂະ. ວຽງໜອງຂຽວໃນໄດ້ຖືກຕັ້ງ TNLA ແລະ ຕັ້ງທັບຊຶກ OID ເຂົາຕຶກຊິມເອົາໄດ້ເມື່ອໃນເດືອນກັນຍາ ປີ 2024 ນັ້ນເສຍແລະ ໜັງຫືຊ້ຳພໍຕຽມຊຸມວຽງໜອງຂຽວນັ້ນກໍຊຶກປະລອງ TNLA ແລະ ຕັ້ງທັບຊຶກ OID ເຂົາ ເມື່ອໜັງຊຶກທະນຸ DPLA ຕຶກສືບຂັດໃຈຮັບມືຕຶກຕໍ່ຊຶກມານໄວ້ໃນຂະ. ຍ້ອນປາງຕຶກປ່ຽນມາເອີ້ມຈຳວຽງໜອງຂຽວມາຮ້າວແຮງແລະ ເຮັດໃຫ້ຄົນເມືອງໃນວຽງໜອງຂຽວ ແລະ ທັງຮິມຮອມວຽງໜອງຂຽວເຂົາ ແລະ ອ່ອນກັນເງືອງປາຍເພຊຶກນັບໂຫເຫງມັນໃນເຂົາ. ເອົາຂະ ນັ້ນກໍເປັນເງົາລາຍປາງຕຶກໃນເກກາງຂອງສີຊຶກມານ ແລະ ທັງ TNLA ເຂົາ ທີ່ໃນຈີວຽງໜອງຂຽວໃນຂະ. ພາຍຫຼັງຊຶກມານເຂົາກໍຂັດໃຈຕຶກຢື້ TNLA ອຳພາດອຳວາຍເໝືອນກັນໃນເຂົາ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງທັບຊຶກໂຮມຕຸມ KNLA ຕຶກຊິມເອົາໄດ້ຕະປາງເຊົາຂອງສີຊຶກມານ ຕັບທີ່ກະປະແຫຼະ ທີ່ແດນດິນຈັບເມືອງໄທເມືອງມານໃນຂະ. ທັບຊຶກໂຮມຕຸມ ອັນທັບຊຶກປົດປ່ອຍເຊື້ອຊາດຢ່າງເຜືອກ KNLA ອ່ອນໂຫນັ້ນ ລໍຕຶກຊິມເອົາໄດ້ຕະປາງເຊົາຂອງສີຊຶກມານ ທີ່ກະປະແຫຼະ ອັນມີທີ່ໃນຈີວຽງມຽວະຕີ ເຈເມືອງຢ່າງເຜືອກ ອັນຕິດຈັບແດນດິນສອງຝັ່ງເມືອງ ເມືອງໄທເມືອງມານນັ້ນໃນຂະ. ທາງຝ່າຍຊຶກຢ່າງ KNU ເຂົາປືນເຜົາກ່ອນໃນວັນທີ 23 ເດືອນທັນວາ 2025 ໄວ້ໜັງໃນ. ເມື່ອໃນວັນທີ 9 ເດືອນຈຸນ 2025 ນັ້ນ ທັບຊຶກໂຮມຕຸມ KNLA ເຕໄດ້ເຂົ້າລໍຕຶກຕະປາງເຊົາຂອງສີຊຶກມານ ຕັບທີ່ກະປະແຫຼະນັ້ນເສຍແລະ ໄດ້ປ່ຽນປາງຕຶກກັນມາເຖິງຄາວ 2 ໂມງເສຍແລ້ວ ລື່ນສຸດກໍຕຶກຊິມເອົາໄດ້ຕະປາງເຊົາທີ່ກະປະແຫຼະນັ້ນ ຕອນໃນຄາວຍາມກາງຄ່ຳໃນວັນທີ 22 ເດືອນທັນວາ 2025 ໃນ ອອງບານໄດ້ເສຍ. ຄົນຊຶກຂອງສີຊຶກມານເຂົານັ້ນ ຍ້ອນອຳຈາງສືບຮັບຕຶກໄດ້ແລ້ວແລະ ໄດ້ຍື່ນປ່ອຍຜ້າປາຍອອກຕະປາງເຊົາກວ່າໃນຂະ. ທີ່ຕະປາງເຊົາທີ່ກະປະແຫຼະ ອັນໂຮມຕຸມ KNLA ເຂົາຍຶດຊິມເອົາໄດ້ນັ້ນ ມີຄົນຊຶກຂອງສີຊຶກມານປັກໄວ້ຢູ່ມອກ 70 ເຖິງ 90 ເກາະໃນເຂົາ. ຕອນດຽວໃນທັບຊຶກໂຮມຕຸມ KNLA ເຂົາຕັ້ງຕຶກກົດທັດຢູ່ໄວ້ແລະ ເງົາລາຍລອງລູກຕາຍບາດເຈັບຊຶກມານ ແລະ ອັນຊິມລາຍເຄື່ອງກອງກາງ ໝາກມືຈືນຢາມກໍຕຶກສືບສອບທັດດ້ວຍເງົາລາຍມັນແທ່ງຢູ່ໃນຂະ. ອັນເຂົ້າຮ່ວມລໍຕຶກຊິມເອົາຕະປາງເຊົາຂອງສີຊຶກມານນັ້ນໄດ້ ກໍໄດ້ເປັນທັບຊຶກປົດປ່ອຍເຊື້ອຊາດຢ່າງເຜືອກ KNLA, ທັບແກດແຂເຊື້ອຊາດຢ່າງເຜືອກ KNDO ແລະ ທັງທັບຊຶກປົດປ່ອຍຊາວເຄືຢາງ KTLA ແລະ ທັງທັບຊຶກແກດແຂຄົນເມືອງ PDF ເຂົາຈະໄດ້ຮ່ວມກັນເສ ລົງມືຕຶກຕໍ່ຊຶກມານກວ່າໃນຂະ. ປາງເຊົາທີ່ກະປະແຫຼະໃນຂະເນາະ ໄດ້ຕັ້ງເປັນເງົາງຸ່ນໃໝ່ຂອງທັບຊຶກຢ່າງເຜືອກ KNU ເມື່ອເດືອນເມໃນປີ 1995 ນັ້ນໃນເສຍຕະ ຢູ່ເຊົາອຳຕັນເຕັມ 2 ປີ ເຖິງມາເດືອນເຟບຣວາຣີໃນປີ 1997 ນັ້ນ ໄດ້ຖືກຂອງສີຊຶກມານເຂົ້າຕຶກຊິມເອົາໄດ້ກວ່າເສຍ. ຊຶກມານປັກເຊົາມາຕໍ່ເຖິງຍາມດຽວ ຫຶງມີມາ 28 ປີເສຍ ຈັ່ງຊິມໄດ້ຄືນຕະປາງເຊົາທີ່ກະປະແຫຼະໃນວັນທີ 22 ເດືອນທັນວານັ້ນໃນຂະ. ຍາມດຽວທີ່ແດນດິນໄທມາໃນຕະປາງເຊົາຊຶກມານກຶດເຫຼືອໄວ້ເໝືອນໜັງຕັບອູກາລິທະ ວໍເລ ປະຫາກົງ ແລະ ທັງຕັບຕີແຕ່ແລະສາມຕັບໃນກວຍວ່າໃນຂະ. ເອົາຂະ ນີ້ກໍເປັນຂ່າວງາວໃນຂະເນາະ ທາງຝ່າຍທັບຊຶກຢ່າງເຜືອກເຂົາຊິມໄດ້ຕະປາງເຊົາຂອງສີຊຶກມານ ອັນຕິດຈັບກັນທາງແດນດິນໄທນັ້ນຢູ່ໃນຂະ. ທາງຝ່າຍຊຶກຢ່າງເຂົາກໍຂັດໃຈຕຶກຕໍ່ລຶບຕຶກຂອງສີຊຶກມານ ໃຫ້ຊຶກມານອອກໃນເມືອງຢ່າງເຂົາທັງໝົດໃນຂະເນາະ. ເອົາ ກຳລື່ນສຸດໃນກໍຍິນຊົມນັບຢອມກົງມຸນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສັງຢູ່ຂະ. ຍິນຊົມນັບຢອມຢ່ານຳເສ ຂ່າວຊາຍກໍລະຍະມາສົ່ງຂະ.